እት ረዪም ወቅሩብ እንደ ገብአኩም ዲብ ታብዖት ተለፍዝዮን ኤረትርያ ለትትረከቡ ሓይሳም ወሓይሳት ኤፍየትነ ሰላመትነ ዲብ እንቀድም፣ እግል እለ ሰዓት ለለዳለ አክባር ትግረይት እንደ ጸበጥነ ማጽአምኩም ህሌነ። አክባር ለአቀድም እግልኩም ረመዳን መሐመድ ኑር ተይበነ። ከሰልፍ አርእስ አክባር። ርኢስ ኢሳያስ አፈወርቂ ምስል ናይበት ወዚረት ካርጅየት ኢጣልያ መሕበረ። ረሀቦት ወራታት ከረበት መዲነት ሰነይ ገብእ። ሸዐብ መዲነት ባጽዕ እብ ክሱስ በርናምጅ ዐማር ለሀድግ። ኢጣልያ ምጅርሚን እግል ትትነእ ትከድም። ቻይና እብ ሓለት ጀው እኪት ትትዐዘብ ትትረከብ። ህንድ ሐዳስ ሳትላይት አስክ ፍዳእ ነድአት። ርኢስ ኢሳያስ አፈወርቂ እግል ናይበት ወዚር ካርጅየት ጀምሁርየት ኢጣልያ ኢማኑዌላ ዴል ሬ ወምስላ ለመጽአው መስተስምረት ዮም 5 ዲሰምበር እት ዴዋን ደንደን እንደ ትከበተ ሀድገ ምስሎም። እተ ህድግ ርኢስ ኢሳያስ ሕኩመት ኢጣልያ ወኢጣልይን ኬሰት ረአስ ማል እት ኤረትርያ ወድወል መንጠቀት ቀር አፍሪቀ ለሀላ አብካት ዐባይ እንደ ትነፈዐው፣ እት ብንየት ተሕትየት ሐርስ፣ ርዝቅ ዓሳ፣ ሰናዐት ወብዕድ መጃላት ዐባይ እስትስማር እግል ሊደው ዐዙመት ቀደመው። ርኢስ ኢሳያስ እንደ አትላ ለዐዙመት እለ ሐዳስ እንደ ኢትገብእ፣ አተላላይ ናይላ ኢጣልያ እት መንጠቀት ቀር አፍሪቀ ለዐለ እላ ታሪክያይ ዶር ክምሰልቱመ አፍሀመ። ናይበት ወዚር ካርጅየት ኢማኑዌላ ዴል ሬ እብ ተረታ፣ እት ቀር አፍሪቀ እግል ኢጣልያ ወኢጣልያን ኬሰት ረአስ ማል ለልስሕብ አብካት እስትስማር ዐቢ ክምሰል ለተሐብር ዐዳ ክምሰል ትፍህም ዲብ ሸሬሕ፣ እትለ መንጠቀት ለገብእ ፊራሮ እግል ገባይል ናይለ መንጠቀት ሌጠ እንዴ ኢገብእ፣ እግል ገባይል ኢጣልያመ መናፍዕ ብዙሕ ክምሰል ቡመ ሰያተ ሸርሐት። እተ እላ ዝያረት እላ ስጅልቱ ለህሌት ህዬ፣ ሐቆለ ርኢስ ውዘራእ ኢጣልያ ጁዜፔ ኮንቴ ለሰጀለ ዝያረት ትመጽእ ክምሰል ህሌት ለሐበረት ናይበት ወዚረት ኢማኑኤል፣ እሊ እግል ኢጣልያ እት ኤረትርያ እብ ፍንቱይ ወቀር አፍሪቀ እብ ዓመት ተርእዩ ለህሌት መትሐሳር ለወዴሕ ክምሰልቱመ ህዬ አከደት። ርኢስ ውዘራእ ጀምሁርየት ኢጣልያ ጁዜፔ ኮንቴ እት ዮም 12 ኦክቶበር እት ኤረትርያ ናይ ሐቴ አምዕል ዝያረት እንደ ወደ፣ ምስል ርኢስ ኢሳያስ አፈወርቂ እት አደቀቦት ዕላቀት ክልኤ ለደውለት ወሽራከት ሰዳይት ክምሰል ሀድጋ ልትፈቀድ። እሊ ክእነ እት ህላ፣ እግል አብካት ፊራሮት ኤረትርያ እግል ታየኖት ለመጽአው ውላድ ኢጣልያ ሙስተስመረት፣ እብ ክሱስ ለሀለ አብካት አውለውየት ኤረትርያ እት መጃል እስትስማር፣ ክምሰልሁመ እግል እስትስማር ለለአትናይት በርናምጅ ለለሐብር ተውዴሕ ተሀየበ። ወዚር ካርጅየት ሰይድ ዑስማን ሳልሕ እተ አስመዐ ከሊመት፣ እት መንጠቀት ቀር አፍሪቀ እት ናይ ሰላም ወመትሰዳዳይ መርሐለት ሐዳስ እተ አትየት ክምሰል ህሌት እት ለሐብር፣ እሊ ተጠውራት ናይ ሕበር መሳልሕ ሰበት ቡ፣ እግል አብካት እስትስማር መንገአት ለከስት እግል ልግባእ ሰእየቱ ሸርሐ። ናይበት ወዚር ካርጅየት ኢማኑኤል ዴል ሬ እብ ተረተ፣ እብ ጀህት ዐዳ እት ረአስ ኤረትርያ ወብዕዳት ድወል መንጠቀት ቀር አፍሪቀ ለሀላ አህምየት እት ሸሬሕ፣ እሊ ብዙሕ ኬሰት ረአስ ማል ወሰብ ሩከስ እት ኤረትርያ ወድዉ ለህለው ዝያረት ተአምርተ ናዩ ክምሰልቱመ አፍሀመት። እብ ጀህት ብዕደት እብ ናይበት ወዚር ካርጅየት ጀምሁርየት ኢጣልያ ማኔላ ዴል ሬ እት ዮም 4 ዲሰምበር እተ ገአት ዓደት መድሐራት ናይላ እት ሐረት እስብዳልየት መርጃየት ሮታ ለትበነ መርከዝ ዓፍየት ሕክምና ሻረከት። ለአዳሐራ መርከዝ ልብ እብ መዓወነት ውዛረት ዓፍየት ናይ ኢጣልያ፣ መሕበር መትዓዋን ወእድንያይት መነዘመት ዓፍየት ለለትሐዝዩ መሻቀይታት እንደ ዳለሉ ሸቅሉ እንቡት ሀላ። ሀይአት ካረበት ኤረትርያ ምስል ሸዐብ እብ መትዓዋን ከደማት ካረበት መዲነት ስነይ እግል አርሐቦት ጅህድ ወደ ክምሰል ህሌት መስኡል ሀይአት ሙዲርየት ስነይ አሰይድ ወልደገብርኤል አብርሃ ሐበረ። እብ አሳስ ሐብሬ አሰይድ ወልደገብርኤል፣ እተ መዲነት ናይ 24 ሰዓት ከደማት ካረበት ምን ሀላ፣ ዎሮት ርቡዕ ክፈል ናይለ መዲነት ሌጠ ልትናፈዕ እቡ ሰበት ሀላ፣ እሊ እግል መቅርሖት ለአበዝሐ ሸዐብ መትነፈዓይ እግል ልግበእ ለጅህድ ልትሰርገል ክምሰል ሀላመ ሸርሐ። ዐዋሚድ ካረበት ቀደም እለ እብ ሸዐብ ክምሰል ተከለ፣ አዜ ሐብለት ካረበት ልትመደድ እቱ ክምሰል ሀለ እት ለሐብር፣ ለሽቅል ልትመደድ ሐጫር እግል ልሰርገል እት ወራት ትርድት ፍሩራም ክምሰል ልትረከቦመ ህይ ወደሐ። አሰይድ ወልደገብርኤል እት ደንጎበ፣ እምበል ገበይ ቃኑንየት ምን ቤት እት ቤት ካረበት ዐደዮት ትሩድ እት ረአስ ግበቱ ብቆትመ ሰበት ለጀረ ሸዐብ እሊ እንደ ፈሀመ እግል ልትደገግ ትፋነ። መስኡል እዳረት ደዋይሕ ሰላም አሰይድ እዮብ ብርሃኔ እብ ተረቱ፣ ከደማት ካረበት እተ እዳረት ደዋይሕ እግል አርሐቦት እተ ሐልፈያ 5 ሰነት ዝያድ 600 ዐዋሚድ እብ ኬወ ክምሰል ተከለ እት ሸሬሕ፣ መሻረከት ሸዐብ ወእተ ድዋራት ለሀለው አንፋር ሀይአት እግሎም ሐመደ። እተ ሽቁል ለሻርከ ለህለው እብ ጀህቶም፣ እብ ሰበብ ኢመዲድ ከጥ ከመደማት ከህረበት ሰበት ይዐለ እግሎም፣ እት መናበረቶም ተእሲር ገብእ እቶም ክምሰል ዐለት ለሐብሮ፣ ሕኩመት ለወዴቶ እግሎም መትሐሰር እግሉ ሐመደው። እት ፈዛዐት ለአተርከዘ መትነዛም ትሩድ በነት አሳስ በርናምጅ ዐማር ሰበት ቱ፣ ዝያድ እግል ልትከደም እሉ ክምሰልቱ፣ ምዲር መዲነት ባጽዕ አሰይድ ሀይሌ አስፍሃም ምስል ስካን ለመዲነት እተ ወደዩ ህድግ ሸርሐ። እተ ዮም 2 ዲሰምበር ለጋ እጅትማዕ አሰይድ ሀይሌ ናይ ሕበር ጅህድ ወቀዩ ዛይድ ክምሰልቱ ሸርሕ፣ ሸዐብ አርዛቅ ድዋራቱ እት መሳልሑ እግል ልበድል፣ ድዋራቱ ለልሰርገል ለሀለ በርናምጃት ዐማር እግል ልትዐወት ወሄራሩ ዳይም እግል ለአክድ መርሐለት ለጠልቡ መሃም ክምሰልቱመ ወደሐ። ዶር መዕያት ዳፍዖት ክስዕ በሐር ወተድበሮት ጣቀት እግል አዘየዶትመ ስታት ክምሰል ሀለ ለሸርሐ አሰይድ ሀይሌ፣ መጎጎ አድሐኖት እግል ልእቴ እዳረት መዲነት ለተአትናይት ሰዳይት ወተእሂል ክምሰል ተህይብመ ህዬ አከደ። መትነዛም ሸባባት ሸቃላ ምዴርየት ሐጋት እት ዮም 29 ኖቨምበር እተ ወደዩ ሳልሳይ ወዕላሁ መቅደረት አንፋሩ እንዳ አትመቅረሐ እት በርናምጅ ዐማር ወጠን ወመዳፍዐት ተረት ዛይደት እግል ለአግዴ ለቡት መዳላይ አከደ። እተ ወዕላ እት ቀበት ሰለስ ሰነት እት መጃል እጅትማዕየት፣ እቅትሳድ፣ ሲያሰት ወዐማር ለሰርገለ ወራታት ልትከደም እት ሀለም፣ እብ መጆብ ናይላ እግል ልትበጸሕ ለዐለ እሉ አህዳፍ ላኪን ክምሰለ ልትሐዜ ክምሰል ኢሄረራ መትጌማመ። መሕበር ምህነት ወዕልም ባቅሕ ለተዐንደቀ ሸዐብ እግል ረበዮት ጅህድ ትሩድ ሰርግል ክምሰል ሀለ ለሸርሐ መስኡል መሕበር ወጠን ሸባባት ወደረሰ ኤረትርያ አቅሊም ዐንሰበ ሻብ አዛዚ በረኸትአብ፣ ሸባባት ሸቃላት ኖስ ኖሶም ተጃርብ እግል ልትባደሎ ወእግል ለሀሎ እሎም አርዛቅ ጠቢዐት እንደ ትነፈዐው መስተቅበሎም ባሬ እግል ለአድምኖ አትፋቀደ። ሙዲር መዲነት ሐጋት ሰይድ አምነ ሓጅ ዑስማን እተ እብ እንክረ ፈዛዐት ወመትነዛም ሸባባት ሸቃለ እንዴ ተረደ፣ ሙጅተማዕ ጥዉር እግል አከዶት ልታኬ ለሀለ ካድም ቀሊል ክምሰል ኢኮን እሸርሕ፣ እተ ሙዴርየት ላልትረከቦ ሸባባት ሸቃለ ለእግሉ ሰትቶ በርናምጃት እግል ልትዐወት እዳረተ መቅደረተ እበ ትሰመሕ መዓወነተ ክምሰል ትወዴመ ህዬ ሸርሐት። እት ደንጎበ ለመሽተረከት እግል ክልኤ ሰነት ለትከድሞመ መቅረሐየት ልጅነት ሐረው። እት ሙዲርየት ሎጎ ዐንሰበ ወዐሰብ እግል ሸዐብ ወደረሰ እት ዳፍዖት ጀራይም ወጌጋታት ለረከዘ መሓደራት ተህየበ። እት ሙዲርየት ሎጎ ዐንሰበ እት 10 እዳረት ደዋይሕ ወመድረሰት ካልአይት ደረጀት ምን ዮም 5 እስክ 29 ኖቨምበር ለገ ህድግ ሸዐብ ወፖሊስ እት ግለ አውካድ ለልትርኤ ጀራይም ወአክጠኣት እግል ልትከረዕ እት ቀኑን ለሀለ ፈዛዐት ወወቅሎት አህምየት ዐባይ ክምሰል በ ቃእድ መርከዝ ፖሊስ መቀርከ ናይብ ተለንቴ ሻውሽ ወልደጋብር ትላከ። መስኡል ዳፍዖት ጀራይም እተ መርከዝ አሰይድ ዴል ተክሌ እብ ተረቱ ዛሂረት ወጅንስ ናይላ እብ ትሉሉይ ለልትርኤ ጀራይም እበ ከስስ እተ ሀበዩ ተውዴሕ ስካን እብ ፈዛዐት እግል ልጋቡ ትወሳ። እት ዐሰብ ህዬ ቃእድ ፖሊስ ትራፊክ አቅሊም ግብለት በሐር ቀያሕ ሜጀር መልአክ ገብረማርያም፣ ጀራይም እብ ዓዳት ወዐቂደት እኩይ ክምሰልቱ እት ለሐብር፣ ደረሰ ምን ወአስክ ድራሰት እት ልትሐረኮ ቀዋኒን ትራፊክ እግል ለሐሽሞ ትላከ። ሙሽተረከት እብ ጀህቶም ወራታት መዕያ ፖሊስ እግል ልደቅብ፣ ሸዐብ ሐብሬ ሻፍገት እግል ፖሊስ ለልሀይብ እበ አርደት እግል ትጥፈሕ እሉ፣ እት ሸዋሬዕ አንዋር ለአለቡ አካናት ህዬ እግል ልግበእ እሉ ትወሰው። እሊ ለታብዐኩም አክባር ቀበት ዐድ ቱ፣ ሐቆለ መትዐደይት እብ አክባር ካርጅ ንምጸኩም ቱ፣ ምስልነ ጽንሖ። ነርሕብ ብኩም ድግማን። እት ዮም 5 ዲሰምበር እት ገሌ ድዋል አውሮፓ ወግብለት አሜሪካ እበ ገአ ድድ ጀራይም ንዙም ለአመመ ዐመልያት ብዙሕ እብ ሖዱ ትስዐ አንፋር እት ሐንቲ ቀይድ ክምሰል አተው ፖሊስ ኢጣልያ ሐበረት። ለእሙራም ምጅርሚን እት ዐደዮ መከደራት፣ አትባዳይ ሰላዲ ወብዕድ ለትነዘመ ጀራይም ፍሩራም ለዐለው ክምሰልቶም ተቃሪር ሐበረው። እሊ እት ኢጣልያ፣ ሆላንድ፣ ጀርመን፣ ቤልጅዩም ወድወል ግብለት አሜሪካ ለገአ ዐመልያት እብ መትዓዋን ቅዋት ፖሊስ ወአምን ናይላ ድወል ለሰርገላቱ። ለምጅርሚን ምስል እት አውሮፓ እብ ዓመት ኢጣልያ ህዬ እብ ፍንቱይ ለልትሐረክ እብ ማፍያ ለልትአመር ስሙይ ሐሽም ምጅርሚን ዕላቀት ክምሰል ቦም ህዬ ሸርሐ። ፖሊስ ወአምን አውሮፓ እት ክልሑል እበ ወዱ ሕድ ለሸብህ ዐመልያት አምኣት ምጅርሚን ክምሰል ልጸበጦ ተቃሪር ለአፍህሞ። እት ለበዝሐ ክፈል ቻይና ልትረአ ለሀለ ቅርሲስ እት ስካን መሻክል ክሉቅ ክምሰል ሀለ ተሐበረ። እት ቅብለታይ ምፍጋር ጸሓይ ወምግባይ ቻይና ቅያስ በራደት ተሐት ባሕ 20 ዲግሪ ሴንቲግሬድ ክሪት ክምሰል ህሌት ለሐበረው ተቃሪር፣ እብ ሰበብ ህዬ እት ዮም 5 ዲሰምበር ወራታት እቅትሳድ እጅትማዕየት መታክል ክምሰል ጀረ እቱ ልትሸረሕ ሀላ። በኪት ሓለት ጀው አማት ብቆት መካይን ክምሰል ሳደፈት ተቃሪር ሐበረው። እሊ ክእነ እት ሀላ፣ ለቅያስ በራደት ተሐት ባሕ 4 ዲግሪ ሴንቲግሬድ እግል ልትከሬ ክምሰል ቀድር ወግም ለሀበት ምኤምረት ሜትሮሎጂ፣ ሸዕብ እት አምዕላይ ሐረከቱ መደጋግ እግል ሊዴ አትፋቀደት። ናይ ደንጎበ ከበር፣ ህንድ እት መጃል እትሳላት ለትከድም ሳትላይት እት ዮም 5 ዲሰምበር አስክ ፍዳ ነድአት። ለሳትላይት እትሳላት ኢንተርኔት ህንድ እት ጠወሮት ተረት ዛይደት እግል ተህሌ እለ ክምሰል ቀድር ሰብ መዝ ናይለ ዐድ ሐበረው። እለ እት ግናዕ ዐስተር ህንድ ለህሌት ከደማት ኢንተርኔት ደማን ለተህይበ ሳትላይት ሐድ 60 ኩንታል ትትመዘን። እትሊ ወክድ እሊ ዝያድ 450 ሚልዮን መትነፍዐት ኢንተርኔት ለበ ህንድ ሰነት 2022 ለዐልብ እብ ዕጹፋት እግል ሊዚድ ክምሰል ቀድር ወግም ሀላ። ሕኩመት ህንድ መጥመጦርለ ዐላብ ለገይስ ከደማት እትሳላት እግል አከዶት ሸቀ ክምሰል ህሌቱ ለልሐበር። ከሐይሳም ወሐይሳት ቴሌቪዝዮን ኤረትርያ እግል ለሰዓት ለለዳለ አክባር እትለ ታም ሀለ። ምስል ለተሌ በርናምጃትና ወቅት በኪት ተምነ እግልኩም።